ສຸງໆ. ຍັງບໍ່ແລ້ວງ່າຍເດີເລື່ອງໜໍ່ໄມ້. ເມື່ອວານນີ້ເຜົາໜໍ່ໄມ້ໄປ ຈຸເຈົ້າກວ່າຊິແລ້ວກໍຄືຈົນຄ່ຳຈົນມືດ. ຕົກມາມື້ນີ້ຫຼັງຈາກທີ່ແຄະຢາງແລ້ວ ລິນກໍຊວນນ້ອງເຂົ້າປ່າໜໍ່ໄມ້ອີກແລ້ວທຸກຄົນ. ບໍ່ຫຼາບເນາະຈ້າ ເມື່ອວານນີ້ນະເຜົາໄປ ແຕ່ວ່າມື້ນີ້ນະຊິຫາເມືອຕົ້ມ. ເມື່ອວານນີ້ເອົາແຕ່ໜໍ່ໃຫຍ່ໆໄປ ຈົ່ງໜໍ່ນ້ອຍໄວ້ ກໍຢ້ານມັນຊິນ້ອຍໃຈ ຈຸເຈົ້າເອີຍ ກໍເລີຍກັບມາເອົາອີກ. ກິນເຂົ້າກິນນ້ຳແລ້ວກໍພາກັນຂີ່ຊາເລັ້ງຂຶ້ນມາກັບນ້ອງສອງຄົນ. ມື້ນີ້ເອົາຜູ້ຊ່ອຍມານຳເນາະທຸກຄົນ ແລ້ວກໍປ່ຽນລົດມາພ້ອມ. ເມື່ອວານນີ້ມາຄົນດຽວ ປາດ ແບກເມືອເມື່ອຍ ມາຮອດແລ້ວກໍພໍ້ໂລດແລ້ວ ແນວເຫັນຕັ້ງແຕ່ເມື່ອວານພຸ້ນເນາະ. ໂອ້ຍເນາະ ຈະລິດຈະການ ເປັນງານຄັກອີ່ຫຼີສຸເຈົ້າ. ເມື່ອວານນີ້ເອົາໜໍ່ໄມ້ລົງໄປເຜົາ ຕອນແລກກໍໂທຫາແມ່ແລ້ວໄດ໋ທຸກຄົນ ແມ່ໆ ໜໍ່ໄມ້ລ້ຽງນ້ອງນີ້ມັນກໍເຜົາໄດ້ບໍ່? ແມ່ກໍບອກວ່າເຜົາໄດ້ຢູ່ ແຕ່ວ່າມັນເຜົາຍາກ ເພາະວ່າກາບມັນບາງນະ ມັນໄໝ້ຍາກ ມັນຕ້ອງຄຸມໄຟເບົາໆ ພິກດຸໆ. ອັນລິງກໍວ່າ ໂອ້ຍ ລິງນະໃຈດີ ລິງເຮັດໄດ້ຢູ່ແລ້ວທຸກຄົນເອີຍ ສ່ຳເຜົາໜໍ່ໄມ້ ເຜົາໄປຈົນວ່າຄ່ຳຈົນວ່າມືດເນາະ. ທາງເຮົານອນຢູ່ວອນໆ ຝົນຕົກລິນກໍບໍ່ໄດ້ນອນສຸເຈົ້າ. ແຕ່ວ່າມື້ນີ້ແກ້ໂຕ ມື້ນີ້ຊິບໍ່ເຜົາ ມື້ນີ້ຊິເອົາເມືອຕົ້ມໄວ້ຈ້ຳແຈ່ວ ແລ້ວກໍຊິຫາເອົາແຕ່ໜໍ່ນ້ອຍໆເດ້ ເພາະວ່າຕົ້ມຈ້ຳແຈ່ວໜໍ່ນ້ອຍໆຈັ່ງຊີ້ລະມັນແຊບ. ຄັນເຫັນໜໍ່ໃຫຍ່ໆກໍຊິບໍ່ເອົາ ເອົາເມືອດຽວກໍຊິຢາກເຜົາອີກຫັ້ນນະ. ນີ້ບອກເຈົ້າຂອງເລີຍວ່າໜໍ່ໃຫຍ່ບໍ່ເອົາເດີ ເອົາແຕ່ໜໍ່ນ້ອຍໆ. ແຕ່ວ່ານ້ອງກໍຍັງເອົາໜໍ່ໃຫຍ່ຂຶ້ນມາຢູ່ສຸເຈົ້າເອີຍ. ແຕ່ກໍຊ່າງດອກ ຂ້ອຍກໍຊິຕົ້ມຈ້ຳແຈ່ວໃຫ້ມັນເບິດນີ້ລະ. ຫາແປັບດຽວບໍ່ດົນກໍໄດ້ເຕັມຖົງຍ່າມແລ້ວ. ສະອອນໜໍ່ໄມ້ຍາມນີ້ເນາະທຸກຄົນ ອອກຫຼາຍໆ. ກິນໜໍ່ມັນແລ້ວກໍຕັດລຳມັນຕໍ່ ກະໂພດເນາະ ເອົາທັງໜໍ່ກິນທັງລຳ ເຮີ້ຍ ເອົາທັງລຳກິນທັງໜໍ່. ໄປບໍ່ດົນກໍໜໍ່ໄມ້ກໍນີ້ຄືຊິດັບແນວສຸເຈົ້າວ່າບໍ່?